ስብሐት ወዘተርእዩ ይደሉ ስብሐት ወዘእስከ ትእዛዙ ይደሉ ዘመንግሥቱ ይደሉ ስብሐት ወዘመንግሥቱ ይደሉ ስብሐት ወዘሥልጣኑ ይደሉ ስብሐት ወዘሥልጣኑ ይደሉ ወዘሥልጣኑ ይደሉ ስብሐት ወዘሥልጣኑ ይደሉ ስብሐት ለኢየሱስ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ለመስቀሉ ይደሉ ክብር ወስብሐት። ለመስቀሉ ይደሉ ክብር ወስብሐት። ለከ ይደሉ፣ ለከ ይደሉ፣ ወለከ ይደሉ አኮቴቶ እግዚእ ኢየሱስ ክርስቶስ ለዓለመ ዓለም። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኮቴቶ እግዚእ ኢየሱስ ክርስቶስ ለዓለመ ዓለም። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኮቴቶ እግዚእ ኢየሱስ ክርስቶስ ለዓለመ ዓለም። ለአምላክ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ማሕየዊ ይደሉ ክብር ወስብሐት። ይደሉ ክብር ወስብሐት። ለትእዛዙ ይደሉ ክብር ወስብሐት። ለመንግሥቱ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት። ለምኵናኑ ይደሉ ክብር ወስብሐት። ለኢየሱስ ይደሉ ክብር። ለክርስቶስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ለመስቀሉ ይደሉ ክብር ወስብሐት። ይደሉ ኃይል ወለከ ይደሉ ስብሐት ወለከ ይደሉ አኮቴቶ እግዚእ ኢየሱስ ክርስቶስ ለዓለመ ዓለም። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኮቴቶ እግዚእ ኢየሱስ ክርስቶስ ለዓለመ ዓለም። ይደሉ ኃይል ወለከ ይደሉ ስብሐት ወለከ ይደሉ አኮቴቶ እግዚእ ኢየሱስ ክርስቶስ ለዓለመ ዓለም። ወነበበኒ እግዚአብሔር ወይቤለኒ ወልደ እጓለ እመሕያው በላ አንቲ ምድር ኢይዘንም ወኢይወርድ ጠል ዲቤኪ በእንተ መንሱት እለ ነቢያትኪ በማእከላ ይትሔሩ ከመ አንበሳ ወይመስጡ ወየሀይዱ ወይትዔገሉ ወይውሕጥዋ ለነፍስ ወይነሥኡ ሕልያነ ወይበዝኃ ኅቡኣቲሃ በማእከሌሃ ወካህናትኒ ሀለዉ ዲበ። ዲያቆን። ከሊበጥን ይምህሮሙ ውስተ መብልዐ እክል። ወእምድኅረ መብልዐ እክል ውስተ መብልዐ ሐምል በአስተቃስሞ ሎሙ ወትከውን ከመ መልአክ ለሕይወተ ደቂቃ። ከማሁ መምህራን እምድኅረ ትምህርተ ቃል በከመ መብልዐ ቀስ ውስተ መብልዐ እክል ከማሁ በመባሕተ መንሱት ይፈክሩ ሎሙ ለሕዝብ ወእምዝ ኀብሩ ዘለሌሁ ትርጓሜሁ ወአርአያሁ ዘቅዱስ መጽሐፍ። በአሐቲ መባሕተ ትምህርት ያስተጋብኡ ጥዑመ ቃለ ለኵሎሙ እለ ይሴሰዩ እምኔሁ ይመይጥዎ። ወበእንተዝ ፍቁራንየ ንሕነኒ በቀዳሚት እለ ትጽሕቁ ለቃላተ እግዚአብሔር ከመ እምሲሲተ ሐሊብ ውስተ ዘየዐቢ ትምህርት ናበጽሐኩሙ እንዘ መንፈስ ቅዱስ ያጥዕም ለክሙ ቃላተ ትምህርተ ቀስ ነዋቼ እንከ ሥሩዕ ለነ ዲበ ማእድ መጻሕፍት ኅብረተ ቃል ዘከመዝ። እስመ እግዚእነ ኢየሱስ ክርስቶስ ለሕይወተ ኵሉ መጽአ ከመ ይጹር ሕማመነ ወሞተነ ያብጽሐነ ኀበ ክብረ መስቀሉ። ይቤ ኦ አባ ለእመ ይትከሀል ይኅልፍ እምኔየ ዝንቱ ጽዋዕ። ወብዙኃን እለ ኢያቤይንዎ ለምክረ ጥበብ ወለመዝገብ ኅቡእ ወኢያቤይንዎ ለዝ ነገር ፈርሃ ይብልዎ። አላ ንዑ ኦ ፍቁራንየ ንሕነኒ ካዕበ ንነግረክሙ በእንተ ዘለፋ እልክቱ ወኅሊናሆሙ ሙሱት ወንፈክር ለክሙ ወንብል ይእዜ እምቅድሜክሙ አኮ ከመ ልሂቃን አላ ከመ ሕፃናት እለ አልቦሙ ልብ፣ እለ አልቦሙ ልብ። ኦ እግዚኦ በእንተ ምንት መጻእከ ትሕምም በእንቲአነ፣ ትሕምም በእንቲአነ ወበጻሕከ ለተሰቅሎ። ፈራህከ በፈቃድከ ወጸለይከ ወትቤ አባ ለእመ ይትከሀል ይኅልፍ ዝንቱ ጽዋዕ አኮኑ ለሊከ ፈተውከ። እንተ አርአያ ገብር እንዘ አልቦ ዘያገብረከ። ትኅለፍ እምኔየ ዛቲ ጽዋዕ። ኢያእመርከኑ ኦ ዘየአምሮ ለኵሉ ዘእንበለ ይፍቅሮ ኢያእመርከኑ እምትካት ለእመ ይትከሀል ይኅልፍ ዝንቱ ጽዋዕ ወለእመ ኢይትከሀል እፎ ትቤ። አልቦ ዘየአምሮ ለአብ ዘእንበለ ወልድ። ወዝንቱ ጽዋዕ እመ ይትከሀል ይኅልፍ ኢተአምርኑ። ወአንተኒ ጳውሎስ እፎ ትቤ አልቦ ፍጥረት ዘክዱን በቅድሜሁ። ኵሉ ክሡት ወስጡሕ በቅድመ አዕይንቲሁ። ወበእንቲአነ ዝንቱ ነገር እስመ ከመዝ ይቤ ሕያው ቃለ እግዚአብሔር ወጽኑዕ ወይበልኅ እምኵሉ መላጢ ዘክልኤ አፉሁ ወይፈልጥ ነፍሰ እመንፈስ ወሥርወ እምልሊት ወሕሊና ወፍትወተ ወምክረ ልብ የኀሥሥ። ወአልቦ ዘተፈጥረ ዘኢኮነ ክሡተ በቅድሜሁ ወኵሉ ክሡት ወስጡሕ ቅድመ አዕይንቲሁ። ወይእዜኒ እፎ ከመዝ ኢየአምር ትቤ ለእመ ይትከሀል ይኅልፍ እምኔየ ዝንቱ ጽዋዕ። ወለእመኒ ቦቱ ዓዲ ኅቡእ ምስጢር ውስተ ዝንቱ ቃል ይደልወከ እግዚኦ ዝንቱ ነገር። አምላክ አንተ ወልደ አምላክ ቃለ እግዚአብሔር ጥበብ ወኃይል ዋካ ወብርሃን ፀሐየ ጽድቅ ነቅዐ ሕይወት ወትንሣኤ ዚአነ። ለእለ በኃጢአት ምዉታን ንሕነ። አባ ለእመ ይትከሀል ይኅልፍ እምኔየ ዝንቱ ጽዋዕ ከመ እዩይ ዘኢያስተርኢ ወኢይተረጐም ይመስል በእንተዝ ጸባብ ወመቅዓን ይእቲ ለብዙኃን። መሀረነ እግዚእነ ዘንተ ነገረ ወዘንተ ምስጢረ። ወአፈ እግዚአብሔር ከመዝ ይቤ እስመ ይትከሀል ይኅልፍ ዝንቱ ጽዋዕ። ኦ ጽዋዐ ሕይወት ምሉእ ዘኢይመውት ዘነሥኡ አውኖንዮስ ወአርዮስ በእኩይ ሃይማኖቶሙ ሀወኮሙ ለአብያጺሆሙ ወአስተይዎሙ ዕቅፈተ እኩይ ዘምጡቅ ሞጋእተ ሕሊና መሪረ ረሰዩ። ወኢፈርሁ ቃለ እንተ ጸራኅከ ወትቤ አሌ ሎሙ ለእለ ይሬስይዎ ለብርሃን ጽልመተ ወጽልመተ ብርሃነ ለጥበብ መሪረ ወለመሪር ጥዑመ ወለእለ ያስተጣብቡ ርእሶሙ ለእኩይ። ወንሕነሰ ኦ ፍቁራንየ ነሢአነ ጽዋዐ ለእግዚእነ እንተ ምልእተ ምሕረት። አባ እመ ይትከሀል ይኅልፍ ዝንቱ ጽዋዕ ንተርጕሞ ኀበ ፍቅረ አምሮቱ ለመድኃኒነ ዘሐመ በእንቲአነ ወኢፈርሀ አላ አግብአ ርእሶ ቤዛ አባግዒሁ። ወዘይቤሰ አባ እመ ይትከሀል ይኅልፍ እምኔየ ዝንቱ ጽዋዕ አኮ ለከ ይመስለከ አርአያ። መሀረነ እግዚእነ ከመ አኮ በፍርሃተ ሞት ዘይቤ። እፎ እንከ ፈርሀ ዘሥልጣን ቦቱ ኦ መዊት ወኢመዊት እስመ ለሊሁ ይቤ ሥልጣን ብየ አንብራ ለነፍስየ ወካዕበ አንሥኣ አላ በከመ ለልየ ኀረይኩ ወነሣእኩ አርአያ ገብር እንዘ አልቦ ዘያጀብረኒ። ወሥጋ ለልየ ወሥጋ ለልየ ሐነጽኩ ለርእስየ በከመ ጽሑፍ ጥበብ ሐነጸት ላቲ ቤተ። ላቲ ቤተ። ላቲ ቤተ። ላቲ ቤተ። ላቲ ቤተ። ከመ እክል አንሥኦ ሥጋየ እምቅድመ ሞት በሕይወት። እስመ አነ እቤሎሙ ለአይሁድ ኦ አብዳን ንሥትዎ ለዝንቱ ቤተ መቅደስ ወበሥሉስ ዕለት አነሥኦ። ዑቅ ርእሰከ ከመ አኮ በድንጋጼ ወበፍርሃ ሞት ዘእቤ አባ እመ ይትከሃል ይኅልፍ እምኔየ ዝ ጽዋዕ አላ በኅቡእ ቃለ ምስጢር በጥበብ ዘእም አነ ዘንተ ስእለተ። ወዛቲ ቃል ምጽንዕት ይእቲ ለሰይጣን እስመ ሀለወት በእላንቱ ቃላት አሰርጎ። ወበቃለ መለኮት ኢተግህድክዎ ለሰይጣን አላ እቤ አባ እመ ይትከሃል ይኅልፍ እምኔየ ዝንቱ ጽዋዕ እስመ ከማሁ መሣግረ ዓሣ ሶበ ይወዲ ወይወግር ገለበ ውስተ ባሕር ምስለ ላፍ እንዘ ዘልፈ ይስሕብ መቃጥሮ ከመ ያስተፋትዎ ለዓሣ ምዕረ ያርኁ ጕርዔሁ ከመ ይትፈዐም። ወከማሁ አነሂ ወገበርኩ ሎቱ ገለበ ዘመለኮት ሥጋየ ህየንተ ላፍ ወገበርኩ ሎቱ ገለበ ኅቡአ ዘኅላፍ በሥጋየ በማዕምቅት ዘለዓለም። ወለእመ ላፍ ኢያንሰሐስሕ በዘያሠግሮ ይስዕር ለተፈጽሞ። ወበእንተዝ አርአይኩ ሥጋየ ህየንተ ላፍ። ወእመ አንሰ ዕፄ ወአኮ ሰብእ ከመ ዝንቱ ይርጽ ወይትፈዐም ኪያሃ ገለበ በእንተ ሥጋየ ወአነሂ እስሕቦ በመቃጥንትየ ወይትፌጸም ለጽሑፍ ዘኢዮብ ትስሕቦ ለከይሲ በመሥገርት። እከውን ከመ ብእሲ ፈሪሀ ወእከውን ከመ ዘይጐይይ እሞት ወእብል ተከዘት ነፍስየ እንከ ለሞት። ወእብል አባ ለእመ ይትከሃል ይኅልፍ እምኔየ ዝንቱ ጽዋዕ። ወዝንቱሰ ሰሚዖ እሎንተ ቃላተ ትሑታተ ይብል በኅሊናሁ ሰብእ ዝንቱ እውኅጦ ዘውኅጥክሙ ለአበው ወለነቢያት ለአብርሃም ወለይስሐቅ ወለያዕቆብ ለዝኒ እውኅጦ እስመ ርእዮ ሰብእ ፈሪሀ ወናሁ ውኅጠኒ እንከ ከመ ሰብእ። አባ ለእመ ይትከሃል ይኅልፍ እምኔየ ዝንቱ ጽዋዕ። ሶበ አመረኒ ምንት ይእቲ ዛቲ ጽዋዕ በእንተ ሃይማኖቱ ለሰይጣን ይጼሊ ውእቱ ፈድፋደ እምጸለየ ትኅልፍ እስመ ጾሩ ይእቲ ወሎቱ ይእቲ ኵናት ወለእሊአነ መድኃኒት። እስመ አመ ውኅጠኒ አሜሃ ተዐውቆ አመ ርእየ በእንቲአየ ፀሐይ ጸልመ ወማሰነ ወዕለተ ሌሊት ኮነ ወአሜሃ መሮ። ወኮነ ጽሑፍ ሲኦልኒ በታሕቱ መሬት አመ ትትራከቦ። አባ ከመ ይትከሀል ይኅልፍ ዝንቱ ጽዋዕ ኢያቅፍክሙ። ዝንቱ ቃለ እግዚእነ አላ በጥበብ ተብህለ። ወጽንዑ ነገርየ ተፍጻሜተ ምስጢሩ እንከ ይትከሀል አሜሃ ታነክሩ ጥበበ ቃልየ። እስመ ለዘይሰምዖ ይመስል እበደ በተቸንዎ ወኢያእመሩ ከመ እበዱ ለእግዚአብሔር ይጠብብ እምሰብእ። ወይመስሎሙ ካዕበ ለእለ ይሰምዑ ዘንተ ቃለ ከመ ዘድኩም አነ ወኢያእመሩ ከመ ድካሙ ለእግዚአብሔር ይጸንዕ እምሰብእ። ወኢያእመሩ ከመ አነ ሶበ ሰተይኩ ጽዋዐ ውእቱ ይሰክብ ወይመጽኡ ወእሊአየ ይነቅሁ ወይለብዉ። ጊዜ ይሰምዕ ቃልየ ትሑታተ ይትፌሣሕ ሶበ ይውኅጠኒሰ ወይሬኢ ኰኵሐ ተሠጥቀ ወመቃብራት ተከሥቱ ወሙታን ይትነሥኡ። ወበሰማይ አሜሃ ይከውን ፍሥሓ ወአሜሃ ይላሀዩ ወይነሥእ በእንተ እላንቱ ቃልየ ትሑታተ ወየአምር ከመ መዝገብት እንተ ባቲ ሰተረ ወባቲ ተሰውረ መጽሐፈ ጽሑፍ። ወዓዲ አነ ወአብ ብየ። ወካዕበ ይቤ አብሰ ኢይኰንን ወኢመንሂ አላ ኵሎ ኵነኔሁ አወፈዮ ለወልዱ ከመ ኵሉ ያክብርዎ ለወልድ በከመ ያከብርዎ ለአብ። ወዘኢያከበሮ ለወልድ ኢያከበሮ ለአብ ዘፈነዎ። ወካዕበ እቤ አቡየ ወሀበኒ ኵሎ ወኵሉ ተውህበ ሊተ እምኀበ አቡየ። ወካዕበ እቤ እስመ አነ እምኀበ እግዚአብሔር መጻእኩ። ወዓዲ እቤ በከመ ሙሴ ሰቀሎ ለአርዌ ብርት በገዳም ከማሁ ሀለዎ ለወልደ እጓለ እመሕያው ይሰቀል ከመ ኵሉ ዘየአምር ቦቱ ኢይትሐጐል ከመ ኵሉ ዘየአምን ቦቱ ኢይትሐጐል አላ የሐዩ ለዓለም። ወካዕበ ይቤ በከመ ለአብ ቦቱ ሕይወት ከማሁ ለወልድኒ ወሀቦ ከመ ይኩን ሕይወት ኀቤሁ ወወሀቦ ሥልጣነ ወመባሕተ ይግብር እስመ ወልደ እግዚአብሔር ወልደ እጓለ እመሕያው ውእቱ ወይሰቀል ኅጠተ ሥርናይ። ወሶበ ይውኅጣ ይረክባ ለይእቲ ኅጠት ኅምቅታ በኃይል ይትሐነቅ ውእቱ ወይትሐጐል እስመ ተሳለቁ ላዕሌሁ። ወይእዜ ቦ እለ ኢየአምኑ ይብሉ ክርስቶስኑ ይሳለቅ ላዕለ ሰይጣን በኀቤሁኒ ቦቱ ስላቅ። ወንሕነኒ ናወሥኦሙ ወንብሎሙ አንብቡ መጽሐፈ ወትረክቡ እንዘ ይነግሮ አብ ለሙሴ ወይቤሎ ትሬኢኑ ከመ ተሳለቁ ላዕለ ግብፅ ወከማሁ እግዚእነሂ ተሳለቀ ላዕለ ሰይጣን ዲያብሎስ ወአጋንንቲሁ ከመ ኢያዕምርዎ ወያለውዮ እግዚእ ለውእቱ አብ ዘየዐቢ ቃሎ ዘትንቢት ወይቤ በኃይልየ እገብር ወበጥበብየ እነሥእ። ነጊረትክሙ እስመ ኢጸለየ በእንተ ጽዋዐ ሞት ከመ ትኅልፍ እምኔሁ አላ በሥርዓተ መለኮት አስተማሰለ ከመ እምእላንቱ ቃላት ትሑታት ወእምኅሊናት ወእምጻማ ዚአክሙ ስብሐተ ንፌኑ ለክርስቶስ ምስለ አቡሁ ወመንፈስ ቅዱስ ይእዜኒ ወዘልፈኒ ለዓለመ ዓለም። ድርሳን ወትምህርት ለአበው ሐዋርያት ቅዱሳን ዘመሀሩነ። ወእምዝ ወፅአ ጴጥሮስ አፍአ እምቤተ ሊቀ ካህናት በእንተ ዘክሕዶ ለእግዚኡ ወደንገፀ ወሠጠጠ ልብሶ ወጸፍዐ ገጾ ወጐድአ እንግድዓሁ ወበከየ ላዕለ ነፍሱ በእንተ ውእቱ ግብር ዘክሕዶ። ወእምዝ ተንሥአ ወሖረ እንዘ ይበኪ ኀበ በዓት ዘሀለዉ አርድእት ወነገሮሙ ኵሎ ዘኮነ ላዕለ እግዚእነ። ወዮሐንስሰ ይበኪ ቀዊሞ አፍአ እምቤተ ሞቅሕ ኀበ አሰርዎ ለእግዚእነ ኢየሱስ። ወእምድኅረ ጽባሕ በጽሐ ዜናሁ ለኢየሩሳሌም በከመ አኀዝዎ ለኢየሱስ መምህር። ወውእቶሙ ይሳለቅዎ ላዕሌሁ ወሕዝበ አይሁድ ኵሎሙ አውፅእዎ ለእግዚእ ኢየሱስ እምቤተ ሞቅሕ። ወሳውልሰ እምሰብአ ጠርሴስ ወቂልቅያ አሰሮ ለእግዚእነ ኢየሱስ በመዋቅሕት ወሰናስል ወበሐብል ጽኑዕ እደዊሁ ወእገሪሁ ወሰሐብዎ እምቤተ ሊቀ ካህናት 133 ጊዜያተ ኀበ ጸፍጸፈ እብነ ሰላሊም ወአብጽሕዎ እንዘ ይስሕብዎ ኀበ ዐውደ ፍትሕ ወአቀምዎ ቅድሜሆሙ። ወአይሁድ እለ አልቦሙ ፍትሕ ወኢአሚን ይጽዕልዎ ወይዘብጥዎ ዘእንበለ ምሕረት። ወደክመ እግዚእ ኢየሱስ እምብዙኃ ዝብጠት ወተሰትረ ኵሉ ሥጋሁ ወአንበርዎ ኀበ መልዕልተ ቅድመ ኵሉ ሕዝብ። ወሶቤሃ በጽሑ አኀዝዎ ወዘበጥዎ በመዓት ወተመይጦ እግዚእ ኢየሱስ ወርእያ ለይእቲ ብእሲት ወይቤላ ኦ ብእሲቶ ዘንተ ግብረ ዘገበርኪ ላዕሌየ። ወአነ አዘዝኩኪ ከመ ኢትግብሪ በእንቲአየ እምተዐገሥኪ ንስቲተ ኦ እኪት ቀሊለ ከናፍር አነ ውእቱ ዘየአምር ኅቡአተ ዘአፍአ ወውስጥ ወእምዮም ኩኒ እብነ ውስተ ዛቲ ፍኖት እንከ ደኃሪት ዕለት ወእስከ እመጽእ ወእፈትሕ ፍትሐ ላዕሌኪ በእንተ ዘገበርኪ እኩየ ላዕሌየ። ወሶቤሃ ኮነት እብነ። በማእከለ ፍኖት ዘኢየሩሳሌም ወሀለወት እስከ ዮም። ሃይማኖተ አበው። ይቤ ቅዱስ ሄራቅሊስ ኤጲስቆጶስ ዐባይ ዘቺስትስ ዘአፍለስዎ ኀበ መንበሩ ቁስጥንጥንያ እምድኅረ ተመትረ ንስጥሮስ። ይቤ በውስተ ድርሳኑ ዘደረሰ በእንተ ልደቱ ለእግዚእነ ክርስቶስ። እንዘ ውእቱ ውስተ ሕፅነ አቡሁ ተጸውረ በከርሠ ድንግል ወተወልደ እምኔሃ። እንዘ ሀሎ ውስተ ሕፅነ እሙ ያንሶሱ በክነፈ ነፋስ ወይሰግዱ ሎቱ መላእክት። እንዘ ይነብር ምስለ መጸብሓን ኢክህሉ ሱራፌል ወየሐውጽዎ። እንዘ ይስአሎ ጲላጦስ ወይጸፍዖ መልታሕቶ፣ እንዘ ይስአሎ ጲላጦስ ወይጸፍዖ መልታሕቶ ገብረ ሊቀ ካህናት ኵሉ ፍጥረት ይርዕዱ እምኔሁ። እንዘ ይትቄጸል አክሊለ ሦክ አብጠለ ኵነኔሁ ለኵነተ ሞት በእንተ ዕደው ዲበ ዕፀ መስቀል፣ ዲበ ዕፀ መስቀል። ኢተዐርቀ እምነ መንበሩ ወኢተፈልጠ እምነ አቡሁ ወእምነ መንፈስ ቅዱስ። መልእክተ ሲኖዲቆስ ዘአቡነ አባ ዘካርያስ ሊቀ ጳጳሳት ዘእለእስክንድርያ ወግብፅ ኀበ አቡነ አባ ዮሐንስ ሊቀ ጳጳሳት ዘአንጾኪያ። አውሥኦተ መልእክቱ ዘፈነወ እምኀቤሁ። ነአምን በእግዚአብሔር አብ ወወልድ ወመንፈስ ቅዱስ ሠለስቱ አካላት ወሠለስቱ ገጻት ወአሐዱ ህላዌ ወአሐቲ ክብር ወአሐቲ መንግሥት። ውእቱሰ ዕሩይ ምስለ አብ በህላዌ መለኮት ወይትሬአየነ ለነ በትስብእት ወኢፈለሰ ህላዌ ሥጋ ኀበ ህላዌ መለኮት። ገብረ መንክራተ በመለኮቱ ወሐመ ሕማመ ዚአነ በትስብእቱ በከመ ይቤ ዮሐንስ ሐዋርያ ወንጌላዊ እስመ ቃል ሥጋ ኮነ ወኀደረ ላዕሌነ። ወዓዲ ይቤ ጳውሎስ ሐዋርያ እስመ ደቂቅ ተሳተፉ በሥጋ፣ እስመ ደቂቅ ተሳተፉ በሥጋ ወደም ወከመዝ ተመሰሎሙ እግዚእ ኢየሱስ ክርስቶስ ከመ ያብጥል በሞቱ ሥልጣነ ሞት ወከመ ያግዕዘነ እምተቀንዮ ለሰይጣን ወየሀበነ ሕይወተ ዘለዓለም። ሶበሰ ኢተሳተፍነ በትስብእቱ ወተሠግዎቱ ሐማሚ እምኢክህለ ላዕሌሁ ሕማም ረኪበቶ በህላዌ መለኮት ወባሕቱ ሐመ በሥጋ ዘነሥአ እምኔነ። እስመ መለኮትሰ ልዑል ወነኪር እምዝንቱ ወኢቀርቦ ሕማም ወሞት ለግሙራ ወለሊሁ ሥሉጥ ላዕሌሆሙ በኃይለ መለኮቱ። ወውእቱ ያሐምሞ ለሕማም ወያማስን ሥልጣነ ሞት። በረከቶሙ ለእሉ መምህራን የሀሉ ምስሌነ ለዓለመ ዓለም አሜን። ቀጽሉ ባ። ተአምር ወመንክር ዘገብረ እግዚእነ፣ ተአምር ወመንክር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ወእምዝ ሰፍሑ እደዊሆሙ ኀቤሁ ወአኀዝዎ። ወሶበ አኀዝዎ ይቤሎሙ ኢሀሎኩኑ ምስሌክሙ ኵሎ አሚረ ውስተ ቤተ መቅደስ እነብር ወእሜህረክሙ ወኢአኀዝክሙኒ። ወለምንት ይእዜ መጻእክሙ ኀቤየ? በንዋየ ኀርብ ወበመጣብስ ወበሰ ፈቀድኩ አነ እምፈነወ ሊተ አቡየ 1020 ሐራ መላእክት። ወእምዝ አሰርዎ አይሁድ ለእግዚእነ ኢየሱስ ክርስቶስ ድኅሪተ ወአርዳኢሁ እሰ ጐየዩ እምኔሁ ወኀደግዎ ከመ ይትፈጸም ቃለ ነቢይ ዘይቤ ቀተሉ ለነናዊ ወይዘረዉ አባግዐ መርዔቱ። ሀሎ ምስለ ስምዖን መጥባሕት። ወአመ በጽሑ አይሁድ ወርእዩ ከመ ዐገትዎ ወአውፅኡ መጥባሕተ ወዘበጦ ለገብረ ሊቀ ካህናት ወመተሮ እዝኖ። ወይቤልዎ አይሁድ ለእግዚእ ኢየሱስ ኢትሬኢኑ ዘገብረ ረድእከ? ወይቤሎ እግዚእ ኢየሱስ ለጴጥሮስ አግብኣ ለመጥባሕትከ ውስተ ቤታ እስመ ጽሑፍ ዘቀተለ በመጥባሕት ሀልዎ ይሙት በመጥባሕት። ወአንበረ እዴሁ ዲበ እዝን ዘተመትረ ወገብአ ከመ ቀዳሚ። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ወሖሩ ዐጸደ ወይን እንተ ስማ ጌቴሴማኒ። ወይቤሎሙ ለአርዳኢሁ ንበሩ ዝየ እስከ አሑር እጸሊ። ወነሥኦሙ ለጴጥሮስ ወለያዕቆብ ወለዮሐንስ ወአኀዘ ይተክዝ ወይሕዝን። ወይቤሎሙ ተከዘት ነፍስየ እስከ ለሞት ንበሩ ዝየ ወትግሁ እንከ። ወእምዝ ተአታተ ሕቀ ወሰገደ ውስተ ምድር ወጸለየ ከመ ትኅልፍ እምኔሁ ይእቲ ሰዓት ለእመ ይትከሃል። ወይቤ አባ ወአቡየ ኵሉ ይትከሀለከ አኅልፋ እምኔየ ለዛቲ ጽዋዕ ወባሕቱ ፈቃደ ዚአከ ለይኩን ወአኮ ፈቃደ ዚአየ። ወገቢኦ ረከቦሙ እንዘ ይነውሙ ወይቤሎሙ ለጴጥሮስ ስምዖን ትነውምኑ ወኢትክል ተዐግሦ አሐተ ሰዓት? አሐተ ሰዓተ? ትግሁ ወጸልዩ ከመ ኢትባኡ ውስተ መንሱት እስመ መንፈስ ይፈቅድ ወሥጋ ይደክም። ወሖረ ካዕበ ወጸለየ ወኪያሁ ክመ ይቤ። ወገቢኦ ካዕበ ረከቦሙ እንዘ ይነውሙ እስመ ከብዳ አዕይንቲሆሙ ወኢያእመሩ ዘይነብቡ። ወመጽአ በሣልስት ወይቤሎሙ ኑሙ እንከሰ ወአዕርፉ ምዕረ እስመ ናሁ በጽሐ ጊዜሁ ወናሁ ይገብእዎ ለወልደ እጓለ እመሕያው ውስተ እደ ኃጥኣን። ተንሥኡ ንሑር ናሁ በጽሐ ዘያገብአኒ። ወበጺሖ ህየ ይቤሎሙ ጸልዩ ከመ ኢትባኡ ውስተ መንሱት። ወተአታተ እምኔሆሙ መጠነ ምጓረ እብን ወሰገደ ወጸለየ እንዘ ይብል አባ ለእመ ትፈቅድ አግኅሦ ለዝንቱ ጽዋዕ እምኔየ፣ ለዝንቱ ጽዋዕ አግኅሦ ለዝንቱ ጽዋዕ እምኔየ ወባሕቱ ፈቃደ ዚአከ ይኩን ወአኮ ፈቃደ ዚአየ። ወአስተርአዮ መልአከ እግዚአብሔር እምሰማይ ዘይጼንዎ ወፈርሀ ወአብተረ ጸልዮ ወኮነ ሐፉሁ ከመ ነጸፍጻፈ ደም ዘይወርድ ዲበ ምድር። ወዐርጉ ደብረ ዘይት ወሖሩ ሐዋርያት ኀበ እልገ 80 ምስለ መድኃኒነ ኢየሱስ። ወከመዝ ይቤ ለአርዳኢሁ ንበሩ ርእየ ከመ አሐውር እጸሊ። ወነሥኦሙ ለጴጥሮስ ወክልኤቱ አኃው ደቂቀ ዘብዴዎስ ንጹሐ ወአኀዘ ይበል በውስተ አኰቴቱ በእንተ ሕማማቲሁ እንተ ይትዌከፎን። ከመዝ ይቤ ለአርዳኢሁ ጽንዑ ምስሌየ ውስተ ጸሎት። ወርሕቀ ሕቀ ወሰገደ በገጹ ወጸለየ እንዘ ይብል በሕማመ ልብ ለእመ ይትከሀል ኦ አባ ለትኅልፍ እምኔየ ዛቲ ጽዋዕ አኮ ከመ ፈቃደ ዚአየ አላ ከመ ፈቃድከ አንተ። ወገብአ ካዕበ ወሖረ ኀበ አርዳኢሁ ወረከቦሙ ነዊሞሙ በሐዘን ዐቢይ። ወአንቅሆ ለጴጥሮስ ወይቤሎ አኮኑ ይደሉ ለከ ከመ ትትጋህ ምስሌየ አሐተ ሰዓተ? ጸልዩ አንትሙ ለዝሉፉ ከመ ትድኃኑ እመንሱት። ወእምድኅረ ዳግሚተ ጸለየ ከመዝ በእንተ ጽዋዕ ከመ ይኅልፎ ወእምድኅረ ሣልሲተ ጸለየ ካዕበ ከመዝ ወፍጹመ ኮነ ይብል ዛተ ቃለ ተንሥኡ ወትግሁ ምስሌየ ወእኅድግ እምኔክሙ ንዋመ እስመ ናሁ ቀርበ ዘያገብአኒ። አሌ ለከ ኦ ይሁዳ ፈድፋደ እምኵሉ ሰብእ እስመ ኃጢአትከ ተካዕበተት ምስለ አበዊከ ክሕድከ በረከተ ወአፍቀርከ ወረገመ። ትኅድር ላዕሌከ እስከ ተፍጻሜት። ለንሰብሖ ወነአኵቶ ወናልዕል ስሞ እስመ ውእቱ ገብረ ምስሌነ ምሕረተ በከመ በዕበየ ሣህሉ። በእንተ ዝንቱ ወአንተ ወልደ እጓለ እመሕያው ተነበይ ወበሎሙ ከመዝ ይቤ አዶናይ እግዚአብሔር እግዚእ ለደቂቀ አሞን በእንተ ጽዕለቶሙ ወበል ሰይ ሰይ እንተ ተመልሐት ለቀቲል ወመልሕዋ ከመ ትቅትል ወታኅልቅ። ተንሥኢ ምልሒ ወምልሲ በርዕድኪ ዘከንቱ ወበሰገድኪ በሐሰት ከመ ይስዕሩኪ በክሳዶሙ ለቅቱላን ኃጥኣን። በጽሐት ዕለቶሙ ለጊዜ ዕድሜሃ ለኃጢአቶሙ። ትሰወጥ ኀበ ቀቀባ ወኢተኀድር ውስተ ዝ ብሔር በብሔርኪ እኴንነኪ። ወእክሙ መዓትየ ላዕሌኪ በእሳት መቅሠፍትየ ወአነውኅ ላዕሌኪ ወአገብአኪ ውስተ እደ ፀርኪ እለ ያማስኑ ወይቀትሉ ወያውዕዩኪ ወይትከዐው ደምኪ በማእከለ ብሔርኪ ወኢእዜከረኪ እስመ አነ እግዚአብሔር ነበብኩ። ምንተኑ አሐስየኪ ዕሴተ በእንተ ኵሉ ዘገበርኪ ሊተ። ማርያም ሠናይ ዘታፈቅሪ ምሕረተ ሶበሰ ተቈጥዒ ዘዚአየ ኃጢአተ እምኀየኩ አሐተ ሰዓተ። በሰላመ ገብርኤል መልአክ ኦ እግዝእትየ ማርያም ሰላም ለኪ። ሰላም ለኪ። ተአምሪሃ ለእግዝእትነ ቅድስት ድንግል ወላዲተ ማርያም ወላዲተ አምላክ ጸሎታ ወበረከታ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም አሜን። ወአሐተ ዕለተ ይቤላ እግዚእነ ኢየሱስ ክርስቶስ ለወላዲቱ እግዝእትነ ቅድስት ድንግል ወክልኤ ማርያም ኦ ወላዲትየ አይኑ ሐዘን ዘየዐቢ እምሐዘናት ዘረከቡኪ በእንቲአየ? ወትቤሎ እግዝእተ ኩልነ ቅድስት ድንግል ወክልኤ ማርያም ወላዲተ አምላክ ኦ እግዚእየ ወአምላኪየ እሉ እሙንቱ ኀሙስቱ ሐዘናት የዐብዩ። አሐዱ እምኔሆሙ ሶበ ተነበየ ስምዖን በቤተ መቅደስ ከመ ይቅትሉከ አይሁድ፣ ወካልእ ሶበ ኀጣእኩከ እምቤተ መቅደስ እንዘ አኀሥሠከ ሠለስተ ዕለታተ፣ ወሣልስ ሶበ እዜከር ከመ አሰሩከ እደዊከ ወእገሪከ ወዘከመ ቀሠፉከ በዐውደ ጲላጦስ መስፍን፣ ወራብዕ ሶበ እሔሊ ከመ ሰቀሉከ ማእከለ ክልኤ ፈያት ቅንወከ ወዕሩቀከ እምልብስ ምድራዊ እንዘ አንተ ክብረ ነገሥት ወብዕለ ኩሉ ዓለም፣ ወኃምስ ሶበ እዜከር ከመ ወደዩከ ውስተ ከርሠ መቃብር ዮሴፍ ወኒቆዲሞስ ገኒዞሙ በልብሰ ክታን። ወይቤላ እግዚእነ ኢየሱስ ክርስቶስ ለወላዲቱ እግዝእትነ ቅድስት ድንግል ወክልኤ ማርያም ወላዲተ አምላክ እሎንተ ኀምስተ ሐዘናተ ዘዘከረ እንዘ ይብል አቡነ ዘበሰማያት ወሰላመ ቅዱስ ገብርኤል መልአክ አነ እሰሪ ኃጢአቶ፣ ወእለሂ ወሀበ ምጽዋተ ለነዳያን በስምኪ አነ እሰምዖ ጸሎቶ። ወእመጽእ ምስሌኪ ኀቤሁ እምቅድመ ሞቱ እንዘ ሀለዉ ሠለስቱ ዕለታት ወናስተርእዮ። ወሶበ ሰምዐ ደቅስዮስ ዘንተ ነገረ እንዘ ይነግራ እግዚእነ ኢየሱስ ክርስቶስ ለወላዲቱ ድንግል ጸሐፋ ወአዘዘ ያንብብዋ ምእመናን። ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ሃሌሉያ። ናዛዚትነ ማኅፀን በማኅፀንሽ ተጸውረ ኦ ማርያም ስብሐት ለኪ ማርያም። እንበለ ደዌ ወሕማም እንበለ ጻዕር ወድካም አመ ከመ ዮም ያብጽሐነ ያብጽሕኩም በፍሥሐ ወሰላም። አቡነ ዘበሰማያት ንድገሙ። ቅዱስ። ኢየሱስ ክርስቶስ መስፍን ለዘይጼውዖ፣ ኢየሱስ ክርስቶስ ምስለ ሕይወት ለዘይበልዖ። ኢየሱስ ክርስቶስ ኢየሱስ ክርስቶስ ዘአጽገዎ ምስሌሁ መስቀለ ሞቱ ቅድሜሁ። ኢየሱስ ክርስቶስ በግዕ ዘቀራንዮ። ሥጋከ ንጸግዎ ወለነቅዐ ደምከ ንሠርዎ ኢየሱስ ክርስቶስ በግዕ ዘገቦ። ተአምር ወመንክር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ወወሰድዎ ለእግዚእነ ኢየሱስ ክርስቶስ ወጸዶ ለጲላጦስ መስፍን ዘሀሎ ይእተ አሚረ በኢየሩሳሌም። ወይቀውሙ አፍአ ኆኅት እደው ኃያላን ወይጸውሩ አርማሐ ነዊሓነ። ወሶበ ርእዮሙ እግዚእ ኢየሱስ ለእልክቱ አርማሕ ሰገዱ ሎቱ እሙንቱ አርማሕ ከመ ይሰግድ ሰብእ። ወሶበ ርእዩ አይሁድ ዘንተ ይቤልዎ ለጲላጦስ እስመ እደው እለ ይጸውሩ አርማሐ ወይቀውሙ አፍአ ኆኅት ነሥኡ ሕልያነ እምአብያጺሁ ለኢየሱስ። ወይቤሎሙ ጲላጦስ እስፍንቱ አርማሕ እለ ሰገዱ ለኢየሱስ። ወይቤሉ አይሁድ ስድስቱ። ወካዕበ ይቤሎሙ እስፍንቱ እደው እለ ይጸውርዎሙ። ወይቤሉ እደው ስድስቱ ለአሐዱ አሐዱ ይጸውሩ አሐደ አሐደ ረምሐ። ወይቤሎሙ ጲላጦስ ዕረዩ ለክሙ እደው ዘተአምኑ ወረስዩ ለአሐዱ እም10 እደው። ወእምገበርክሙ ዘንተ ናውፅኦ ለኢየሱስ ኀበ መካነ አርማሕ ከመ ንጠይቅ ዘሐመይክዎሙ ለአኀዊነ ለዓለመ ዓለም አሜን። አመ ትመጽእ። ሃሌሉያ በሣህለ ምሕረት ኢየሱስ አድኅነነ። ስብሐት ለከ ኢየሱስ፣ ስብሐት ለከ ኢየሱስ፣ ስብሐት ለከ ኢየሱስ፣ ስብሐት ለከ ኢየሱስ ዘኢይትነሠእ። ስብሐት ለከ ኢየሱስ። እንበለ ደዌ ወሕማም እንበለ ጻዕር ወድካም አመ ከመ ዮም ያብጽሐነ ያብጽሕኩም በፍሥሐ ወሰላም። አቡነ ዘበሰማያት ንድገም። ተሣለም እግዚኦ። እግዚአብሔር ንጉሠ ኃያል እግዚአብሔር በብርሃኑ ወተሰቅለ ዲበ ዕፀ መስቀል ተሣሃለነ እግዚኦ። እሺ። ዘዜነው ማቴዎስ ወማርቆስ ሉቃስ ወዮሐንስ ቃለ ወልደ እግዚአብሔር። ወንጌል ማቴዎስ ምዕራፍ 27 ካብ ፍቕዲ 1 ክሳብ 14። ምስ ወግሐ ኵሎም ሊቃነ ካህናትን ሽማግለታት ሕዝብን ንኢየሱስ ክቐትልዎ ተማኸሩ። ኣሲሮም ወሰድዎ እሞ ንጲላጦስ ነቲ ገዛኢ ኣሕሊፎም ሃብዎ። ሽዑ እቲ ዘትሓዞ ይሁዳ ንኢየሱስ ተፈሪድዎ ምስ ረኣየ ተጣዒሱ፣ ንጹሕ ሰብ ንሞት ኣሕሊፈ ብምሃበይ በዲለ እናበለ ነቲ 30 ቅርሺ ብሩር ናብ ሊቀ ካህናትን ሽማግለታት ሕዝብን መለሶ። ንሳቶም ግና፣ ንሕና እሞ እንታይ ገዲሱና፣ ባዕልኻ ትፈልጥ በልዎ። ንሱ ኸዓ ነቲ 30 ቅርሺ ብሩር ናብ ቤት መቕደስ ደርብይዎ ወፀ፣ ከይዱ እውን ተሓንቀ። እቶም ሊቀ ካህናት ግና ነቲ ገንዘብ ወሲዶም፣ ዋጋ ደም ስለ ዝኾነ ኣብ መቐበል ምጽዋት ከነእትዎ ኣይግባእን እዩ በሉ። ተማኺሮም ከኣ ብእኡ ንመቓብር ኣጋይሽ ዝኸውን ግራት ስራሕ መሬት ዓደጉሉ። ስለዚ እታ ግራት እቲኣ ክሳዕ ሎሚ ግራት ደም ትበሃል ኣላ። እቲ ብነቢይ ኤርምያስ ነቲ ደቂ እስራኤል ዋግኡ ዝገምገምሉ ዋጋ እቲ ክቡር 30 ቅርሺ ብሩር ወሰዱ። ከምቲ እግዚኣብሔር ዝኣዘዘኒ ንግራት ስራሕ መሬት ሃብዎ ኢሉ ዝተነግረ ቃል ተፈጸመ። ኢየሱስ ኣብ ቅድሚ እቲ ገዛኢ ቆመ። እቲ ገዛኢ ድማ፣ ንስኻ ዶ ንጉሥ ኣይሁድ ኢኻ? ኢሉ ሓተቶ። ኢየሱስ ከኣ፣ ንስኻ እኳ ባዕልኻ ትብል ኣሎኻ በሎ። ሊቀ ካህናትን ሽማግለታት ሕዝብን ክኸስዎ ከለዉ ድማ ሓንቲ እኳ ኣይመለሰን። ሽዑ ጲላጦስ፣ ብኽንደይ ነገር ኣብ ልዕሌኻ ዝምስክሩ ከም ዘለዉ ዶ ኣይትሰምዕን ኢኻ ዘለኻ? በሎ። ኢየሱስ ግና እቲ ገዛኢ ኣዝዩ ክሳዕ ዝግረም ሓንቲ ቃል እኳ ኣይመለሰሉን። ወጸቢሖ ተማከሩ። ወጸቢሖ ተማከሩ። ሊቃነ ካህናት ሊቃነ ካህናት ይስቅልዎ ለኢየሱስ ዲበ ዕፀ መስቀል። ይስቅልዎ ለኢየሱስ። ይስቅልዎ። ሊቃነ ካህናት ይስቅልዎ ለኢየሱስ በዕፀ መስቀል። ቅዱስ እግዚአብሔር፣ ቅዱስ ኃያል፣ ቅዱስ ሕያው ዘወልደ ማርያም ቅድስት ተሣሃለነ እግዚኦ። ቅዱስ እግዚአብሔር፣ ቅዱስ ኃያል፣ ቅዱስ ሕያው ዘተጠምቀ በዮርዳኖስ ወተሰቅለ ዲበ መስቀል ተሣሃለነ እግዚኦ። ወንጌል ማርቆስ ምዕራፍ 15 ካብ ፍቕዲ 1 ክሳብ 5። ምስ ወግሐ ብኡብኡ ሊቃነ ካህናት ምስ ሽማግለታት መማህራን ሕግን ብዘሎ እቲ መጋባእያን ምኽሪ መኸሩ። ንኢየሱስ ኣሲሮም ወሰድዎ፣ ኣሕሊፎም ከኣ ንጲላጦስ ሃብዎ። ጲላጦስ ድማ ንኢየሱስ፣ "ንስኻዶ ንጉሥ ኣይሁድ ዲኻ?" ኢሉ ሓተቶ። ንሱ ኸኣ፣ "ንስኻ ባዕልኻ እኳ ትብል ኣሎኻ" ኢሉ መለሰሉ። እቶም ሊቃነ ካህናት ድማ ብብዙሕ ነገር ከሰስዎ፣ ንሱ ግና ኣይመለሰን። ጲላጦስ ከኣ፣ "እንሆ ብኽንደይ ነገር ይኸሱኻ ኣለዉ፣ እኳዶ ሓንቲ ነገር ኣይትምልስን ኢኻ?" እናበለ ደጊሙ ሓተቶ። ኢየሱስ ግና ጲላጦስ ክሳዕ ዝግረም ሓንቲ እኳ ኣይመለሰን። ወሰቢሖሙ ተማከሩ። ወሰቢሖሙ ተማከሩ። ሊቃነ ካህናት። ሊቃነ ካህናት። አውፅእዎ አፍአ ለኢየሱስ። አውፅእዎ አፍአ ለኢየሱስ። ወወሰድዎ ይስቅልዎ። ወወሰድዎ ይስቅልዎ። ተማከሩ ሊቃነ ካህናት። አውፅእዎ ለኢየሱስ ወሰድዎ። አውፅእዎ አፍአ ለኢየሱስ። ቅዱስ እግዚአብሔር ቅዱስ ኃያል ቅዱስ ሕያው ዘይመውት ዘተወልደ እማርያም ቅድስት ድንግል ተሣሃለነ እግዚኦ። ቅዱስ እግዚአብሔር ቅዱስ ኃያል ቅዱስ ሕያው ዘይመውት ዘተጠምቀ በዮርዳኖስ ተሣሃለነ እግዚኦ። ወንጌል ሉቃስ ምዕራፍ 22 ካብ 66 ክሳብ ፍጻሜ። ምድሪ ምስ ወግሐ ዓበይቲ ህዝብን ሊቃነ ካህናትን መማህራን ሕግን ተኣኪቦም፣ "ንስኻ እቲ ክርስቶስ እንተኾንካስ እስከ ንገረና" እናበሉ ናብ መጋባእያኦም ወሰድዎ። ንሱ ኸኣ፣ "እንተ ነገርኩኹም ኣይትኣምኑንን፣ እንተ ሓተትኩኹም ድማ ኣይትምልሱን ኢኹም። ወዲ ሰብ ግና ካብ ሕጂ ኣብ የማን ሓይሊ ኣምላኽ ክቕመጥ እዩ" በሎም። ኩሎም ከኣ፣ "እምበኣርከስ ንስኻ ወዲ ኣምላኽ ኢኻ?" በልዎ። ንሱ ኸኣ፣ "ኣነ ከምኡ ከም ዝኾንኩስ ንስኻትኩም እኳ ትብሉ ኣለኹም" በሎም። ንሳቶም ከኣ፣ "ባዕላትና ካብ ኣፉ ካብ ሰማዕናስ ደጊም እንታይ ምስክር የድልየና?" በሉ። ሽዑ ኵላቶም እቶም ኣብኡ ተኣኪቦም ዝነበሩ ተንሲኦም ንኢየሱስ ናብ ጲላጦስ ወሰድዎ። ንሳቶም ከኣ፣ "እዚ ንህዝብና ከስሕቶም ንቄሳር ግብሪ ከይግብሩ ኸዓ ክኽልክሎም፣ ባዕሉ ክርስቶስ ንጉሥ እየ ኢሉ እውን ክዛረቦም ከሎ ረኺብናዮ እናበሉ ክኸስዎ ጀመሩ። ጲላጦስ ከኣ ንስኻ ንጉሥ ኣይሁድ ዲኻ ኢሉ ሓተቶ። ንሱ ድማ ንስኻ እኳ ትብላ ኣሎኻ፣ ባዕልኻ ትብላ ኣለኻ ኢሉ መለሰሉ። ጲላጦስ ድማ ንሊቀ ካህናትን ነቶም ሕዝብን ኣብ ሰብኣይ እዚ ሓንቲ በደል እኳ ኣይረኸብኩን በሎም። ንሳቶም ግና ኣብ ገሊላ ሒዙ ክሳብ ኣብዚ ኣብ ብዘላ ይሁዳ እናመኸረ ንሕዝቢ የበዓዕል ኣሎ እናበሉ ኣዕገርገሩ። ጲላጦስ ከኣ ገሊላ ክብሉ ምስ ሰምዐ፣ ገሊላ ክብሉ ምስ ሰምዐ ገሊላዊ እንተኾይኑ ሓተተ። ካብ ግዝኣት ሄሮድስ ምዃኑ ምስ ፈለጠ ድማ ናብ ሄሮድስ ሰደዶ። ንሱ እውን በታ ቅነ እቲኣ ኣብ ኢየሩሳሌም ነበረ። ሄሮድስ ብዛዕባ ኢየሱስ ብዙሕ ነገር ሰሚዑ ስለ ዝነበረ፣ ካብ ነዊሕ እዋን ሒዙ ክርእዮ ይደሊ ነበረ። ንሱ ዝገብሮ ተኣምራት እውን ክርኢ ይምነ ነበረ እሞ፣ ምስ ረኣዮ ኣዝዩ ተሓጐሰ። ብዙሕ ነገራት ከኣ ሓተቶ፣ ንሱ ግና ሓንቲ እኳ ኣይመለሰሉን። ሊቃነ ካህናትን መምህራን ሕግን ከኣ ደው ኢሎም ብብርቱዕ ይኸስዎ ነበሩ። ሄሮድስ ድማ ምስ ገላዉ ኮይኑ ኣቃለሎን ኣላገጸሉን። ጽቡቕ ክዳን ክብሪ ከዲኑ ኸኣ ናብ ጲላጦስ መሊሱ ሰደዶ። ጲላጦስን ሄሮድስን ቀደም ጽልኢ ነይሮምስ በታ መዓልቲ እቲኣ ተፋቐሩ። ወጸቢሖ ተማከሩ። ወጸቢሖ ተማከሩ። ሊቃነ ካህናት። ሊቃነ ካህናት። ሐመይዎ ለኢየሱስ ወመጠውዎ ለጲላጦስ። ሐመይዎ ለኢየሱስ ወመጠውዎ ለጲላጦስ። ወጸቢሖ ወጸቢሖ ተማከሩ ሊቃነ ካህናት። ሐመይዎ ለኢየሱስ ወመጠውዎ ለጲላጦስ። ቅዱስ እግዚአብሔር። ቅዱስ ሕያው ዘኢይመውት ዘተወልደ እማርያም ቅድስት ድንግል ተሣሃለነ። ቅዱስ እግዚአብሔር፣ ቅዱስ ኃያል፣ ቅዱስ ሕያው ዘኢይመውት ዘተጠምቀ በዮርዳኖስ ወተሰቅለ ዲበ ዕፀ መስቀል ተሣሃለነ እግዚኦ። ወንጌል ዮሐንስ ምዕራፍ 18 ካብ 28 እስካብ 40። ሽዑ ንኢየሱስ ካብ ቀያፋ ናብ ቤተ መንግሥቲ ወሰድዎ። ንግሆ ድማ ነበረ። ንሳቶም ግና ድራር ፋሲካ ክበልዑ ስለ ዘለዎም ምእንቲ ኸይረኽሱ ናብ ቤተ መንግሥቲ ኣይኣተዉን። ስለዚ ጲላጦስ ናብኣታቶም ወፂኡ፣ ኣብ ልዕሊ ሰብኣይ እዚ ዘለኩም ክሲ እንታይ እዩ? በሎም። ንሳቶም ድማ፣ እዚ ገባር ክፉእ እንተ ዘይከውንስ ናባኻ ኣይመምጻእናዮን ኔርና ኢሎም መለሱሉ። ሽዑ ጲላጦስ፣ ንስኻትኩም ውሰድዎ፣ ከምቲ ሕግኹም ጌርኩም ፍረድዎ በሎም። ኣይሁድ ከኣ፣ ንሕናስ ንሓደ እኳ ክንቀትል ከቶ ኣይፍቀደልናን በልዎ። እዚ ኸኣ እቲ ኢየሱስ በየናይ ሞት ክሞት ከም ዘለዎ ከመልክት ኢሉ ዝበሎ ቃል ምእንቲ ክፍጸም እዩ። ጲላጦስ ከም ብሓድሽ ናብ ቤተ መንግሥቲ ኣተወ። ንኢየሱስ ጸዊዑ ኸኣ፣ ንስኻ ዶ ንጉሠ ኣይሁድ ኢኻ? በሎ። ኢየሱስ ድማ እዚ እትዛረቦ ዘለኻ ካብ ባዕልኻ ዲኻ እትዛረቦ ዘለኻ ወይስ ብዛዕባይ ካልኦት ነጊሮምኻ እዮም? ኢሉ መለሰሉ። ጲላጦስ ከዓ ኣነ እሞ ኣይሁዳዊ ዶ ኮይነ? ህዝብኻን ሊቀ ካህናትን እዮም ናባይ ዘምጽኡኻ። እንታይ ጌርካ ኢኻ? ኢሉ ሓተቶ። ኢየሱስ ከዓ መንግስተይ ካብዛ ዓለም እዚኣ ኣይኮነትን። መንግስተይ ኣብዛ ዓለም እዚኣ እንተትኸውንሲ ብኣይሁድ ከይተሓዝ ገለዓወይ ምተዋግኡለይ ነይሮም። ሕጂ ግና መንግስተይ ካብዛ ዓለም እዚኣ ኣይኮነትን ኢሉ መለሰ። ጲላጦስ ድማ እምበኣርከስ ንስኻ ንጉስ ኢኻ? በሎ። ኢየሱስ ከዓ ንጉስ ምዃነይ ንስኻ እኳ ትብል ኣሎኻ። ኣነ ንሓቂ ክምስክር እየ ዝተወለድኩ፣ ምእንቲ እዚ እውን እየ ናብ ዓለም ዝመጻእኩ። ወገን ሓቂ ዘበለ ኩሉ ከዓ ድምፀይ ይሰምዕ እዩ ኢሉ መለሰሉ። ጲላጦስ ከዓ ሓቂ ኸ እንታይ እዩ? በሎ። እዚ ኩሉ ከዓ ከም ብሓድሽ ናብ ኣይሁድ ወፂኡ፣ ኣነስ ሓንቲ በደል እኳ ኣይረኸብኩሉን። እንተኾነ ንስኻትኩም በብፋሲካ ሓደ እሱር ክፈትሓልኩም ልማድ ኣለኩም። እምበኣርሲ ነዚ ንጉስ ኣይሁድ ክፈትሓልኩም ዶ ትደልዩ ኣለኹም? በሎም። ሽዑ ንሳቶም ከም ብሓድሽ ንበርባን ደኣ እምበር ነዝስ ኣይንደልን እናበሉ ጨደሩ። በርባን ግና ፈታሪ እዩ ዝነበረ። ወጸቢሖ ተማከሩ። ወጸቢሖ ተማከሩ። ሊቃነ ካህናት። ሊቃነ ካህናት። አውፅእዎ ለኢየሱስ። አውፅእዎ ለኢየሱስ። ወነበረ ዐውደ ሰብእ። ወነበረ ዐውደ ሶቤሃ። ወጸቢሖ ተማከሩ። ሊቃነ ካህናት። አውፅእዎ ለኢየሱስ ወነበረ ዐውደ ተማከሩ ሊቃነ ካህናት። አውፅእዎ ለኢየሱስ ወነበረ ዐውደ ሶቤሃ። ቅዱስ እግዚአብሔር። ቅዱስ ኃያል ቅዱስ ሕያው ዘይመውት ዘተወልደ እማርያም ቅድስት ድንግል። ተሣሃለነ እግዚኦ። ቅዱስ እግዚአብሔር ቅዱስ ኃያል ቅዱስ ሕያው ዘይመውት ዘተጸንሰ በዮርዳኖስ ወተሰቅለ መስቀል። ተሣሃለነ እግዚኦ። ምእንቲ ጽንዓት እዛ ቤተ ክርስቲያን እዚኣን ምእንቲ ኩሎም ብስም ቅዱሳን ኣቦታትና ዝተሰምያ ቤተ ክርስቲያንን ምእንቲ ገዳማትን ኣብ ውሽጠን ዝነብሩ ኣረገውትን ምእንቲ ሓለዋ ምሉእ ዓለምን እግዚኣብሔር ካብ ኩሉ እኩይ ክሕልወና ንዓና ሓጢኣትና ክሰርየልና ጸልዩ። እግዚኦ ምእንቲ እዞም ኣብዛ ቦታ እዚኣ ብኩሉ ሕማም ስጋን ነፍስን ዝሓመሙ ኣቦታትናን ኣዴታትናን ኣሕዋትናን ምእንቲ እቶም ኣብ ኩሉ ቦታ ዘለዉ ሕሙማትን እግዚኣብሔር ንዓናን ንዓታቶም ሰናይ ነገር ክገብረልናን ብህይወትን ብጥዕናን ክሕልወናን ንዓና እውን ሓጢኣትና ክሰርየልና ጸልዩ። ኦ ጎይታ ምእንቲ እቶም ብምድረ በዳ በአብ ባሕርይ በአምላክ በቀላያት ብኵሉ ካልእ መገዲ እውን ዝጐዓዙ ኣቦታትናን ኣሕዋትናን እግዚኣብሔር ብኵሉ መገዲ ክመርሖምን ብሓጐስን ብደስታን ናብ ዓዶም ክመልሶምን ንዓና እውን ሓጢኣትና ክስርየልና ንጸሊ። ምእንቲ ፍረ ግራውቲ ፍረ ኣእዋምን ወይንታትን ምእንቲ እቲ ኣብ ኵሉ ዓለም ዘሎ ፍረ ዝፈሪ ዕፀዋትን እግዚኣብሔር ክባርኾምን ከብዝሖምን ብዘይ ገለ ጥፍኣት ከፍርዮምን ንዓና እውን ሓጢኣትና ክስርየልና ንጸልዩ። ክርስቶስ ኣምላኽና ምሕረትን ፍቕርን ክህበና ንልቢ ገዛእትን ደያኑን ኵሉ ሳዕ ብሠናይ ነገር ክራህርሃልና ንዓና እውን ሓጢኣትና ክስርየልና ንጸልዩ። ምእንቲ ብቕንእቲ ሃይማኖት ዝዓረፉ ኣቦታትናን ኣዴታትናን ኣሕዋትናን ኣሓትናን ካብቶም ቀዳሞት ቅዱሳን ኣቦታትና ጳጳሳትን ኣቦታትና ሊቃነ ጳጳሳትን ኣቦታትና ኤጲስቆጶሳትን ኣቦታትና ቀሳውስትን ኣሕዋትና ዲያቆናትን ኣቦታትና ሕዝባውያን ካብ ማኅበረ ክርስቲያን ንዝዓረፉ ኵሎም እግዚኣብሔር ነፍሶም ከዕርፎምን ክምሕሮምን ንዓና እውን ሓጢኣትና ክስርየልና ንጸልዩ። ምእንቲ ሓደስቲ ኣመንቲ ሕዝብና እግዚኣብሔር ክባርኾም ክሳብ መወዳእታ ንቕንእቲ ሃይማኖት ከጽንዖምን ንዓና እውን ሓጢኣትና ክስርየልና ንጸልዩ። ምእንቲ ሰላም ሓንቲ ቅድስቲ ብጉባኤ ሐዋርያት ዝቖመት ቤተ ክርስቲያን፣ ምእንቲ ምድሓን ሕዝብን ምእንቲ ሓለዋ ኵሉ ቦታን ንዓና እውን ሓጢኣትና ክስርየልና ንጸልዩ። ምእንቲ ሕይወቱን ንብረቱን ንብፁዕ ኣቦና ኣቡነ ጴጥሮስን ንኵሎም ጳጳሳትናን ብሕይወት ሓልዩ ንነዊሕ ዘመን ካብ መንበረ ስብከቶም ከጽንዖምን ንዓና እውን ሓጢኣትና ክስርየልና ንጸልዩ። ምእንቲ ማሕበርናን ኵሎም ቅኑዕ እምነት ዘለዎም ማሕበረ ሕዝበ ክርስቲያን እግዚኣብሔር ክሕልዎምን ብሰላም ክፍጽሞምን ንዓና እውን ሓጢኣትና ክስርየልና ንጸልዩ። ምእንቲ እቶም ናብ ቅድስት ቤተ ክርስቲያን ካብ ሰብን እንስሳን መባእ ዘቕርቡ እግዚኣብሔር ክባርኾምን ከጽንዖምን ክረድኦምን ንዓና እውን ሓጢኣትና ክስርየልና ንጸልዩ። ምእንቲ ኵሎም እቶም ቤተ ክርስቲያን ሠናይ ሓሳባት ዝሓስቡ ሰባትን ምእንቲ እቶም ኣብ ኵሉ ቦታ ንቕኑዕ ነገር ዝጻምዉን ቅኑዕ ሃይማኖት ዘለዎምን እግዚኣብሔር ክባርኾምን ዓስቦም ክህቦምን ምሕረቱ ኣብኣቶም ከንብር ንዓና እውን ሓጢኣትና ክስርየልና ንጸልዩ። ምእንቲ ነቶም ብቍርባንን ብዕጣንን ብዘይትን ብኣዕዋፍ ቤተ መቕደስን ዝሓልዩ ዝንበቡ መጻሕፍቲ ዝህቡ እግዚኣብሔር ኣብቲ ዝሓሸ ኣብ ኢየሩሳሌም ሰማያዊት ዓስቦም ክኸፍሎምን ንዓና እውን ሓጢኣትና ክስርየልና ንጸልዩ። ምእንቲ እቶም ዓበይቲ ኣቦታትና ሊቃውንቲ ቤተ ክርስቲያን ዘክሩና ዝበሉና ክንዝክሮም ዝኣዘዙና ነፍሲ ወከፍ በብስሞም እግዚኣብሔር ክባርኾምን ኣብ ቅድሚ ኣመሓደርቲ ፍቕሪ ክህቦምን ንዓና እውን ሓጢኣትና ክስርየልና ንጸልዩ። ምእንቲ ድኻታትን መሳኪንን መበለታትን ዘኽታማትን ጭኑቓትን ዘርኢ ዝዘርኡ ሓረስቶትን ዝሸጡን ዝዕድጉን ኣብ ኵሉ ቦታ ዘለዉ ጭኑቓት ሰባትን እግዚኣብሔር ክምሕሮምን ይቕረ ክብለሎምን ንዓና እውን ሓጢኣትና ክስርየልና ንጸልዩ። ምእንቲ እቶም ኣብ ቤት ማእሰርቲ ዝጭነቑን ዓዶም ሓዲጎም ዝተሰዱን ኣብ ምርኮ ዘለዉ ማእሰርቲ ሰይጣናት ዝተኣስሩን እግዚኣብሔር ካብ ኵሉ ክፉእ ከድሕኖምን ክምሕሮምን ንዓና እውን ሓጢኣትና ክስርየልና ንጸልዩ። ምእንቲ ኵሎም እዞም ነፍሶም ምሕረት ምእንቲ ክረኽቡ ኣብዛ ቅድስት ቤተ ክርስቲያን እዚኣ ዝተኣከቡ ሰባት ቀልጢፎም ምሕረት እግዚኣብሔር ኣምላኽና ክረኽቡን ንዓና እውን ሓጢኣትና ክስርየልና ንጸልዩ። ምእንቲ ናይዚ ዓመት እዚ ርደት ዝናማትን ምምላእ ማያትን ባሕርን ኣፍላጋትን ክርስቶስ ኣምላኽና ብሓቂ ክባርኾምን ክሳዕ ደረቶም ክመልኦምን ንገጽ ምድሪ ኸዓ ብልምላሜ ከሐጕሳን ንኵሉ ፍጡር ብረድኤት ከጽንዖን ንኵሉ እንስሳ ሕይወት ክህቦን ንዓና እውን ሓጢኣትና ክስርየልና ንጸልዩ። ምእንቲ እቶም ኵሎም ዘክሩና ዝበሉና ብጸሎትና ክንዝክሮም ዝኣዘዙና እግዚኣብሔር ብሠናይ ነገር ክዝክሮምን ክምሕሮምን ንዓና እውን ሓጢኣትና ክስርየልና ንጸልዩ። ምእንቲ ሰላም ከመ እምፈተና ጸላኢ ወእምኃይለ ነፍሳት አድኅነነ። ምሕረት ግበረልና ንዓና ወኃጢአተነ ስረይ ለነ ጸልዩ። እግዚአብሔር አምላክነ ገር አምላክ ምሕረትና ጸሎትና ልመናና ተቀበለና ዘሰሙን ዚአነ ሰላም ከመ ፍጹም ሓጐስን ደስታን ብርሃነ ትንሣኤ የርእየና ንዓና ወኃጢአተነ ስረይ ለነ ጸልዩ። እግዚአብሔር አምላክነ ገር አምላክ ምሕረትና ጸሎትና ልመናና ተቀበለና ዘሰሙን ዚአነ ሰላም ከመ በፍጹም ሓጐስን ደስታን ብርሃነ ትንሣኤ የርእየና ንዓና ወኃጢአተነ ኅድግልና ጸልዩ። እግዚአብሔር አምላክነ ገር አምላክ ምሕረትና ጸሎትና ልመናና ተቀበለና ዘሰሙን ዚአነ ሰላም ከመ ፍጹም ሓጐስን ደስታን ብርሃነ ትንሣኤ የርእየና ንዓና ወኃጢአተነ ኅድግልና ጸልዩ። ክርስቶስ አምላክነ ዘሐመ ወሞተ በእንቲአነ ንሰብሖ ወናዐርግ ስሞ እስመ ውእቱ ገብረ መድኃኒነ። ኪርያላይሶን፣ ኪርያላይሶን፣ ኪርያላይሶን። ኪርያላይሶን፣ ክርስቶስ። ይመስል ዘአግዓዝከ ለነ ጽልመተ ሌሊት ኢየሱስ ብርሃነ ሕይወት ስብሐት። አኰቴተ ስብሐት ወትረ ለመንግሥትከ ጊዜ ሕማምነ ንነቅህ ናጤርሕ ለከ በቃለ ክህነት ወንፌኑ ስብሐተ ዘነግህ። ስብሐት። ስብሐት ለክሙ ሥሉስ ቅዱስ መንክር ለብርሃን በነግህ ዘፈጠሮ ቃልክሙ በተናግሮ። ስብሐት። ሰዓተ ሌሊት ሥላሴ ዘሰገዱ ወዘአክበርክሙ በጸዳል ፀሐየ እምነ ወርኅ። ስብሐት። ለትሰመዩ በስመ ብፅዕት ሥላሴ ተመክረ ለኪ ሥጋየ አመ በኃጢአት ቄሐ ሐዘነ ብየ አምጣነ በዝኀ ሥላሴ ዘዮም ወዘአሜሃ በጽባሕ አቡነ ፍሥሐ። ስብሐት። ተመክረ ለኪ ሥጋየ አመ በኃጢአት ቄሐ ሐዘነ ብየ አምጣነ ሥላሴ ዘዮም ወዘአሜሃ በጽባሕ አቡነ ፍሥሐ። ስብሐት። ስብሐት ለእግዚአብሔር ኪያነ ዘፈጠረ ከመ ስብሐት ለማርያም እመ አምላክ እግዝእትነ ወመድኃኒትነ። ክርስቶስ መድኃኒት ኃይልነ ወጸወንነ። ጸሎተ ሃይማኖት። ነአምን በአሐዱ አምላክ እግዚአብሔር አብ ፈጣሬ ሰማያት ወምድር ዘያስተርኢ ወዘኢያስተርኢ። ወነአምን በአሐዱ እግዚእ ኢየሱስ ክርስቶስ ወልደ አብ ዋሕድ ዘህልው ምስሌሁ ብርሃን ዘእምብርሃን አምላክ ዘእምአምላክ ዘበአማን ዘተወልደ ምስለ አብ በመለኮቱ ዘቦቱ ኵሉ ኮነ ዘእንበሌሁሰ አልቦ ዘሰማይ ወዘምድር። ወረደ እምሰማያት ስብሐት ተሠገወ እመንፈስ ቅዱስ ወእማርያም ቅድስት ድንግል። ኮነ ብእሴ ወተሰቅለ በእንቲአነ ጴንጤናዊ። ሐመ ወሞተ ወተቀብረ። ኦ ማኅበራኒሁ ለቅዱሳን። ክርስቶስ፣ ኣቱም ናይ ኢየሱስ ክርስቶስ ናይ ሓድነቱ ማሕበር ዝኾንኩም ኣሕዋተይ፣ ኣብዛ ብደሙ ዝቐደሳ ቦታ ምእካብኩም፣ ነቲ ኣይሁድ መዓልቲ ፋሲካኦም ብቕንኣቶም ንሓጥኣን ኣሕሊፎም ዝሃብዎ ጐይታ ዝተቐበሎ መከራ፣ ሕማሙን ስቕለቱን ሞቱን ዝተወግኦ ጎኑን ዝፈሰሰ ደሙን ዘኪርኩም ኢኹም። ስለዚ እግዚኣብሔር ድኻምኩምን ጸሎትኩምን ስግደትኩምን መዝሙርኩምን ይቀበለልኩም። ኣሜን። ካብ ሕሊና ሥጋ ዝተላዕለ ብሕሊና መንፈስ እትምነይዎ ኩሉ ብፈቓዱ ይፈጽመልኩም። ኣሜን። ተስፋ ትንሣኤ ይሃብኩም። ኣሜን። ናይ ሓጎስ ቃል የስምዕኩም። ኣሜን። ብፍቕሩን ብምሕረቱን ካብ መከራ ይሰውርኩም። ኣሜን። ከምቲ ንደቀ መዛሙርቱ ኣብ ፍቕሩ ዘጽንዖም፣ ከምኡ ኸዓ ኣብ ፍቕሩ የጽንዕኩም። ኣሜን። ካብ ሓጢኣት ከይትወድቁ ይደግፍኩም። ኣሜን። ካብ ሓዘንኩም ይናዝዝኩም። ኣሜን። ካብ ድኻምኩም የጽንዕኩም። ኣሜን። ምሳይ ንኣገልግሎትኩም ጽሙድ ምስ ዝኾንኩ ሓውኹምን ምስ ኩሎም እቶም ኣብ ቀረባን ኣብ ርሑቕን ዘለዉ፣ ኣብቲ ጐይታና ዝመጸሉ መዓልቲ መርዓ ኣብ ጉባኤ ኣቦታትኩም ምሳኻትኩም ክሕወሱ ኣብ ሓይሊ ጸሎትኩም ዝተማሕጸኑን ኣብ የማኑ የቑምኩም። ኣብቲ ሓጎስን ደስታን ዘለዎ ቤቱ መንግሥተ ሰማያት የእትኹም። ኣሜን። ዘለዓለመ ዓለም። ኣሜን። እንበለ ደዌ ወሕማም እንበለ ጻዕር ወድካም ኣመ ከመ ዮም ያብጽሐነ ያብጽሕክሙ በፍሥሓ ወበሰላም። 12 ኣቡነ ዘበሰማያት፣ 41 ኪርያላይሶን ንበል። ኣቡነ ዘበሰማያት ይትቀደስ ስምከ። ዘኢሳይያስ ነቢይ። ነቢይ። ዘኢሳይያስ ነቢይ። በረከተ አምላኩ ትኩን ምስሌነ ለዓለመ ዓለም አሜን። አንስት እለ ትመጽኣ እምነ ቴሳያ ነዓ ብክያ ወአስቆቅዋ በእንተ ሕዝብየ፣ እስመ ሕዝብ አልቦሙ ልብ እሙንቱ፣ በእንተ ዝንቱ ኢየሐስሎሙ እግዚኦ እግዚአብሔር ፈጣሪሆሙ ወኢይምሕሮሙ ዘገበሮሙ። ወውእተ አሚረ የሐጽር እግዚአብሔር እምነ ፈለግ እስከ ቆራኖን ወአንትሙሰ ወአስተጋብኦሙ ለደቂቀ እስራኤል በበአሐዱ። ወውእተ አሚረ ይነፍሑ ቀርነ ዐቢየ ወይመጽኡ እለ ተሀጐሉ በብሔረ ፋርስ ወእለ ተሀጐሉ በግብፅ ይሰግዱ ለእግዚአብሔር በደብረ መቅደሱ ኢየሩሳሌም። ዓዴ ሎ ለአክሊለ ትዕቢቱ ለኤፍሬም ወይከውን ከመ ጽጌ ዘወድቀ እምከተማሁ ውስተ ርእሰ ደብር ግዙፍ። ግዝምዎሙ ለእለ ይሰክሩ ዘእንበለ ወይን ናሁ ጽኑዕ ወዕፁብ መቅሠፍተ መዓቱ ለእግዚአብሔር ከመ በረድ ዘይወርድ በኃይል ወይትመየጥ ብዙኅ ወምሉእ ዘይውሕዝ ወይገብር ዕረፍተ ምድር ወብሔር። ወይከይድዎ በእግዚአብሔር በበእደዊሆሙ ለአክሊለ ጽዕለቶሙ ለሰብአ ኤፍሬም። ወይከውኑ ከመ ጽጌ ወይወድቁ እምትኵልተ ክብሮሙ ውስተ ርእሰ ደብር። ነዋ ከመ ዘርእየ በኵረ በለስ ይረውጽ ኀቤሃ ከመ ይንሥኣ በእዴሁ። ወይትመጠዋ በአፉሁ ውእተ አሚረ ይከውኖሙ እግዚአብሔር ጸባኦት አክሊለ ስብሐት ዘተጸፈረ ለእለ ትጽእሉ ሕዝብ እለ ተርፉ ወበመንፈሰ ኵነኔ ወፍትሕ ወበኃይለ እግዚአብሔር ወይነጽሑ አንቆቅሖሙ እስመ እለ ሰክሩ በወይን ወአስሐቶሙ ሜስ ወይደነግጾሙ ሜስ ለካህናት ወለነቢያት ወአስጠሞሙ ወይን ወይገግዩ በስካር ወዝኒ ምትሐተ አይን ውእቱ። ወመልአ ትትፋእ ኵለንተናሁ ማዕድ ወይመክሩ ከመ ይትዐገሉ ነዳየ። በመኑ ንዜኑ ዜና ኵሎሙ። ኵሎሙ ኮኑ ከመ ሕፃናት እለ አኀደገዎሙ ጠቢወ ጥብ ወኢሰምዑ ከመ ዘበካልእ ልሳን ይትናገርዎሙ ወይቤልዎሙ ዝንቱ ድቀቱ ለዘይእቲ ወይነ ወዝንቱ ቅጥቃጤሁ። አበዩ ሰሚዐ ዘይከውኖሙ ቃለ እግዚአብሔር ሕማሙ በዲበ ሕማም። ተወክፉ ወተመጠዉ ተስፋ በዲበ ተስፋ ዓዲ ኅዳጠ ወዓዲ ኅዳጠ ከመ ይሑሩ ወይደቁ ድኅሪተ ወይትቀጠቀጡ ወይሠገሩ ወይትመነደቡ። በእንተ ዝንቱ ስምዑ ቃለ እግዚአብሔር እደው ዕቡያን ወመላእክት ሕዝበ ኢየሩሳሌም እስመ ትቤሎ ተማሐልነ ምስለ ሲኦል ወተካየድነ ምስለ ሞት ከመ ይብጽሐነ ዐውሎ ወኢረከብነ። ወትብሉ ውእተ አሚረ ሐሰት ውእቱ ተስፋነ ወተካየድነ ለከንቱ። ኦ እግዚእየ ኢየሱስ ክርስቶስ ዘተወከፍከ ጥፍአተ ከመ ታግዕዞ ለአዳም አግዕዘኒ እምጽልመት ወአስርግ ዐሊየ ብርሃነ ገጽከ። እስመ ዘይኔጽር ኪያከ የሐዩ ወዘይሰምዕ ቃለከ የሐዩ። አንተ ውእቱ ብርሃን አብ ወመላእክትኒ ይትመልኡ ብርሃነ እምብርሃነ ገጽከ። በገጸዋቲሆሙ ይበርሁ በብርሃንከ ወይርዕዱ እምእግዚአብሔር አጋእዝት ወሥልጣናት ከማሁ ይደነግጹ እምግርማ ስብሐቲከ እድ ወሬታዊ ጥፍአተከ። ስብሐት ለትዕግሥት አኮቴት ለትሕትናከ። ወንጌል ኣነ ተአምር ወንጌል። አጽምኡ ኀበ ዳዊት ንጉሥ ኢየሩሳሌም ይዘልፎሙ ለእደዊሃ ወለእለ ይነብሩ ውስቴታ እንዘ ይብል ለምንት አንሥኡ ቃላቲሆሙ ወአሕዛብኒ ነበቡ ከንቶ። ወተንሥኡ ነገሥተ ምድር ወመላእክትኒ ተጋብኡ ውስተ መካን ወእልክቱኒ ተጋብኡ ላዕለ እግዚአብሔር ወመሲሑ መድኃኔ ዓለም። አመረ ዳዊት በመንፈስ ቅዱስ ዘይከውን በኢየሩሳሌም ዘንተ ፍሥሐ ከንቶ ዘኮነ በውስተ ዐጸደ ሊቀ ካህናቲሃ። ወኮኑ የኀሥሡ ሰማዕተ ሐሰት ላዕለ አምላክነ ከመ ይፍትሑ ላዕሌሁ ፍትሐ ሞት። ወይቤ ካልእኒ እስመ አንተ ካዕበ ብእሲ ገሊላዊ ይቤ ኢኮንኩ አነ። ወበጊዜ ሣልሲት ይቤ ካልእኒ አንሰ ርኢኩከ ምስሌሁ ውስተ ገነት። መርገመ ነፍሶ ባሕቲቶ እንዘ ይብል አንሰ ኢየአምሮ ለዘትብልዎ። ወእምዝ ይትጋብኡ ካህናት ውስተ ቤተ ክርስቲያን ቅድስት በዕለተ ዓርብ። ንዓ ገዲፍካ ነቲ ትእዛዝ እዩ። ወለእመ ረሳዕካሁ ለእግዚአብሔር አምላክከ ወሖርከ ድኅረ ባዕዳን አማልክት ወአምለካሆሙ ወሰገድከ ወሰገድከ ሎሙ አስምዕ ላዕሌከ ዮም ሰማየ ወምድረ ከመ ጠፊአ ትጠፍእ። በከመ አሕዛብ ኵሎሙ እለ ደምሰሶሙ እግዚአብሔር እምቅድመ ገጽከ ከማሁ ትደመሰስ ለእመ ኢሰማዕከ ቃለ እግዚአብሔር አምላክከ። ስማዕ እስራኤል ናሁ ታዐድዎ አንተ ዮም ለዮርዳኖስ ከመ ትሑር ትትዋረሶሙ ለአሕዛብ ዐበይት እለ ይጽኡክሙ ወለአህጉር ዐበይት እለ አረፍተ ቅጽሮሙ ይበጽሕ እስከ ሰማይ ሕዝብ ዐቢይ ወነዊኃን ደቂቀ ዔናቅ እለ ትብሎሙ አንተ ወአንተ ሰማዕከ መኑ። ወበኮረብሂ አምዓዕክዎሙ ለእግዚአብሔር ወተምዐ እግዚአብሔር ላዕሌክሙ ከመ ይጥፍአክሙ። አመ ዐርጉ አነ ውስተ ደብር ከመ እንሣእ ክልኤ ጽላተ ዘእብን ጽላተ ዘኪዳን ዘተካየደ እግዚአብሔር ምስሌክሙ። ወነበርኩ ውስተ ደብር 40 መዓልተ ወ40 ሌሊተ እክለ ኢበላዕኩ ወማየ ኢሰተይኩ። ወወሀበኒ እግዚአብሔር ክልኤ ጽላተ ዘእብን ዘተጽሕፉ በአጽባዕቱ ለእግዚአብሔር ወጽሑፍ ውስቴቶን ኵሉ ቃል ዘነገረኒ እግዚአብሔር በውስተ ደብር አመ ተጋባእክሙ በ40 መዓልት ወ40 ሌሊት። ወወሀበኒ እግዚአብሔር ክልኤ ጽላተ ዘእብን ጽላተ ዘኪዳን። ወይቤለኒ እግዚአብሔር ተንሥእ ወሑር ፍጡነ እምዝየ እስመ አበሰ ሕዝብከ ዘአውፃእከ እምነ ምድረ ግብፅ ወፍጡነ ክሕዱ እምውስተ ፍኖት እንተ አዘዝካሆሙ ወገብሩ ሎሙ ስብኮ። ወይቤለኒ እግዚአብሔር እቤለከ ምረ ወካዕበ እንዘ ይብል ርኢክዎ ለዝንቱ ሕዝብ ከመ ሕዝብ ግዙፈ ክሳድ ውእቱ። ኅድገኒ አጥፍኦ ወእደመስስ ስሞ እምታሕተ ሰማይ ወእገብረከ ውስተ ሕዝብ ዐቢይ ወጽኑዕ ወዘይበዝኅ እምነ ዝንቱ ፈድፋደ። ወተመይጡ ወወረድኩ እምነ ደብር ወደብሩሰ ይነድድ በእሳት። ወእልኩኒ ክልኤ ጽላት ውስተ ክልኤሆን እደዊየ። ወሶበ ርኢኩ ከመ አበስክሙ ቅድመ እግዚአብሔር አምላክሙ ወገበርክሙ ለክሙ ስብኮ ወኀደግሙ ፍኖተ እንተ አዘዘክሙ እግዚአብሔር ነሣእክዎን ለእልኩ ክልኤ ጽላት ወገደፍክዎን እምውስተ ክልኤሆን እደዊየ። ወቀጥቀጥክዎን በቅድሜክሙ ወሰዓርኩ፣ ወቀጥቀጥክዎን በቅድሜክሙ ወሰአልኩ ዳግመ ቅድመ እግዚአብሔር በከመ ቀዲሙ 40 ዕለት ወ40 ሌሊት እክለ ኢበላዕኩ ወማየ ኢሰተይኩ በእንተ ኵሉ ኃጣውኢክሙ ዘአበስክሙ። እፎ እንከ ትቈስሉ እንዘ ትዌስኩ ኃጢአተ በዲበ ኃጢአት። ኵሉ ርእስ ለሕማም ወኵሉ ልብ ለሐዘን ወእምእግር እስከ ርእስ ዘኢኮነ ቍስለ ወዘኢኮነ ፍቅኣተ ወዘኢኮነ ጽልአ ዘይመግብ ወአልቦ ከመ ይጠይዕዎ ሥራየ ወኢያጸምምዎ ወኢይቀብእዎ። ምድርክሙኒ በድወት ወኀገርክሙኒ ወእያ በእሳት ወለእክለ በሐወርቲክሙኒ ጸር ይበልዕዎ በቅድሜክሙ ያማስንዎ ወያመዘብሮ ጸር ነኪር። ወትትኀደግ ወለተ ጽዮን ከመ ልገት ዐቃቤ ቆንዕ ወከመ ዳሰ ዐቃቤ ወይን ወከመ ሀገር ሕፅን። ወሰማዕክዎ እግዚአብሔር ጸባኦት ዘአትረፈ ለነ ዘርአ ከመ ሰዶም እምኮነ ወከመ ገሞራ እመሰልነ። ስማዕ ሰማይ ወአጽምዕ ምድር እስመ እግዚአብሔር ነበበ ዘንተ ይቤ ይትረጐም በከመ መላእክት ይሰምዑ ነገረ እግዚአብሔር ወይትልውዎ በፍርሃት ወበረዓድ ከማሁ ይደሉ ካዕበ ለደቂቀ እጓለ እመሕያው ከመ ይጽምዑ ለሰሚዐ ቃለ እግዚአብሔር ወይዕቀብዎ በአልባቢሆሙ። እስመ ብሂሎቱሰ ሰማይ ወምድር ይትረጐም እለ ይነብሩ ሰማየ ወምድረ። ወበእንተ ውእቱኬ ይቤ በወንጌል ቅዱስ አንትሙሰ እምአቡክሙ ሰይጣን አንትሙ ወፍትወቶ ለአቡክሙ ትፈቅዱ ትግበሩ። ከመ ኵሉ ዘይገብር ምኑነ ከመ ተወልደ እምሰይጣን ወኵሉ ዘይገብር ትሩፋተ ኮነ ተወልደ እግዚአብሔር። ወመሠረተ ትሩፋትሰ ሃይማኖት ዘእግዚአብሔር ኢየሱስ ክርስቶስ። እስመ ይብል ሐዋርያ ወኵሉ ዘየአምን ከመ ኢየሱስ ውእቱ ክርስቶስ ዘተወልደ ውእቱ እምእግዚአብሔር። ወከማሁ ይቤ ካዕበ ሐዋርያ ወኵሉ ዘተወልደ እምእግዚአብሔር ኢይገብራ ለኃጢአት በእንተዝ ዘይነብር ቦቱ ወኢይክል ናአብሶ እስመ እምእግዚአብሔር ተወልደ። ወበዝንቱ ይትዐወቁ እሙራን ደቂቀ እግዚአብሔር ወደቂቀ ጋኔን። ትሕዋን ይተረጐም ውእቱ ይተረጐም ውእቱ ከመ ናፈቁ ውእቶሙ ላዕለ እግዚእ በዐሊወቶሙ ሎቱ ወኢተለውዎ ለእግዚአብሔር ወተለውዎ ለሰይጣን በተአዝዞቶሙ ሎቱ። ይቤ ወኀደግምዎ ለእግዚአብሔር ወአማዕክምዎ ለቅዱስ እስራኤል። ይተረጐም ከመ አእተቱ እምአልባሲሆሙ ፍርሃተ እግዚአብሔር ወኀደጉ ትእዛዛቲሁ ለእግዚአብሔር ወሕገጋቲሁ ካዕበ አምዕዕዎ በምግባሮሙ ይትሜጠዉ ቍስላተ እስመ ይዌስኩ ኃጢአተ በዲበ ኃጢአት። ይተረጐም ከመ ውእቱ በእንተ አዝልፎቶሙ ላዕለ ኃጣውእ ወሕጸተ ሃይማኖቶሙ ወንስሐሆሙ እስመ ወሰኩ ኵሎ ዕለተ ኃጢአተ። እስመ ዘያዘልፍ ላዕለ ኃጣውእ ኵሎ ሰዓት ትትከአበት ላዕሌሁ ኃጣውኢሁ ወበእንተ እግዚአብሔር እምኔሆሙ ወይብልዖሙ ለዘኢይምሕሮሙ ወይረክቡ ሕማማተ ወምንዳቤያተ። ይቤ ሶበ አኮ እግዚአብሔር ጸባኦት ዘአትረፈ ለነ ዘርአ ከመ ሰዶም ኮነ። እምኮነ ወከመ ገሞራ እመሰልነ። ይተረጐም ከመ እግዚአብሔር ኢያኅበሎሙ ዳእሙ ተርፈ ዘርእ እምኔሆሙ በእንተ ሕጸጸ ኃጢአቶሙ ወበእንተ አምርሮቱ ወበእንተ ተመይጥዎቶሙ ኀቤሁ በሃይማኖቶሙ ቦቱ እምድኅረ ውእቱ። ወዛቲ ይእቲ ዘርእ እንተ ዘከራ ነቢይ ወንስአሎ ለእግዚእነ ወንስአሎ ለእግዚእነ ከመ ያርሕቅ እምኔነ መዓቶ ወይሣሀል ላዕሌነ በምሕረቱ። ሎቱ ስብሐት ለዓለመ ዓለም ወያንቅሀነ ለገቢረ ፈቃዱ አሜን። ዘኢሳይያስ ነቢይ። በረከተ አምላኩ ትኩን ምስሌነ ለዓለመ ዓለም አሜን። ቅዱስ እግዚአብሔር ዘየኀድር ውስተ ጽዮን ወውስተ አርያም። ወመልአ ጽዮን ጽድቀ ወርትዐ ወያስተጋብኦሙ በሕግ ውስተ መዛግብተ መድኃኒት። መጽአ ጥበብ ወመንክር ወጽድቅ በኀበ እግዚአብሔር እስመ ተረክበት መዛግብተ ጽድቅ። ናሁ እምግርማክሙ ፈርሁክሙ። እለ ቀዲሙ ትፈርህዎሙ አንትሙ ወትርዕዱ እምኔሆሙ። ወይፈንዉ ሐዋርያተ እንዘ መሪር ይበኪ ወይስእሉ ሰላመ እስመ ማሰነ ፍኖቶሙ ወኀለፈ ግርማሆሙ ለአሕዛብ ወተሣእረ ኪዳኖሙ ወኢይትረስይዎሙ ከመ ዕደው። ለሐወት ምድር ወተኀፍረ ሊባኖስ ዖመ ኮነ ሳሮን ወተዐውቀ ገሊላ ወቀርሜሎስሂ። ናሁ ይእዜ ይትነሣእ ይቤ እግዚአብሔር ይእዜ እሴባእ ወይእዜ እትሌዐል አነ ይእዜ ትሬእዩኒ ወይእዜ ታነክሩኒ ይከውን ከንቶ ኃይለ መንፈስክሙ ወእሳት ትበልዐክሙ። እስመ ስመ እግዚአብሔር ዐቢይ ለክሙ ወይከውን ብሔርክሙ አፍላገ ማይ ወወኆዘ ማይ ዐቢይ ወርሒብ ወስፋሕ ወዘኢየሐውሮ እንከ ዛተ ፍኖተ። እንከ ዛተ ፍኖተ አሕማርኒ ኢየሐውራ። እስመ ዐቢይ ውእቱ አምላክነ እግዚአብሔር ወይትኄየሎ እግዚአብሔር መኰንነ እግዚአብሔር አምላክነ ወእግዚአብሔር ንጉሥነ ውእቱ ወእግዚአብሔር ያድኅነነ። ዘኤርምያስ ነቢይ። በረከተ አምላኩ ትኩን ምስሌነ ለዓለመ ዓለም። ምድር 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 ስምዒ ቃለ እግዚአብሔር። ከመዝ ይቤ እግዚአብሔር ጸሐፍዮ ለዝ ብእሲ ከመ ዘሞተ እስመ ዘይሴራሕ በመዋዕሊሁ ወኢይሴራሕ እምዘርኡ ዘይነብር ውስተ መንበረ ዳዊት መኰንነ እንከ ለይሁዳ። ወይቤ ለክሙ ለኖሎት ቀታልያን እለ ትዘርዉ አባግዐ መርዔትየ ይቤ እግዚአብሔር። በእንተ ዝንቱ ከመዝ ይቤ እግዚአብሔር አምላከ እስራኤል በእንተ ኖሎት እለ ይርዕይዎሙ ለሕዝብየ አንትሙ ዘረውክምዎ ለአባግዕየ ወሰደድክምዎሙ ወኢኀለይክምዎሙ አንትሙ ናሁ አነ እትቤቀለክሙ በከመ እከየ ምግባሪክሙ ይቤ እግዚአብሔር። ወአነ አስተጋብኦሙ ለእለ ተርፉ ሕዝብየ እምኵሉ በሐውርት ኀበ ዘረውክምዎሙ ወኀበ ወሰድክምዎሙ ህየ ወአገብኦሙ ውስተ ጺኦቶሙ ወይበዝኁ ወይመልኡ። ይቤ ወይ ለክሙ ለኖሎት ቀታልያን እለ ትዘርዉ አባግዐ መርዔትየ ይተረጐም በእንተ ኖሎት ኀበ ካህናት ወምእመናን ለደቂቀ እስራኤል እስመ በቅንአቶሙ አሀጐሉ ነፍሳቲሆሙ ወነፍሳተ መርዔቶሙ። እስመ ለመርዔቶሙሰ ኮነ ያስተርኢ ሎሙ ጽድቅ ወአምኑ በክርስቶስ ወኮኑ ያጸንዕዎሙ ወያገብርዎሙ ከመ።